ܫܩܦܬܐ ܕܚܝܛܘ، ܫܒܠܘ ܕܚܩܠܘ، ܥܡ ܐܬܪܘܬܝ. ܓܙܘܪܢܢܝ ܒܥܝܢܐ ܕܫܡܫܘ ܒܩܪܝܘܬܝ. ܡܫܬܝܢܢܝ ܡܕܡܥܐ ܕܥܝܢܝ ܡܢܗܪܘܬܐ ܕܚܘܒܝ ܚܘܒܟ، ܝܘܥܐ ܘܝܘܪܩ ܒܠܒܘܬܝ. ܚܒܝܒܬܝ ܒܪܝܬܘ ܟܘܠܐ ܟܪܟܠܘ. ܚܒܝܒܬܝ ܒܪܝܬܘ ܟܘܠܐ ܟܪܟܠܘܠܐ، ܟܪܟܠܘܠܐ. ܝܐ ܙܥܘܪܬܝ ܐܪܥܘ ܟܘܠܐ ܒܪܡܠܘܠܐ، ܒܪܡܠܘܠܐ. ܚܒܝܒܬܝ ܒܪܝܬܘ ܟܘܠܐ ܟܪܟܠܘܠܐ، ܟܪܟܠܘܠܐ. ܝܐ ܙܥܘܪܬܝ ܐܪܥܘ ܟܘܠܐ ܒܪܡܠܘܠܐ. ܐܠܘ ܩܘܠܘ ܕܓܘܪܣܝܘܬܐ ܠܘ ܫܡܥܢܘ، ܘܓܘܪܢܐ ܕܒܪܓܠ ܚܕ ܓܒܝܢܐ ܠܘ ܠܩܝܢܘ. ܐܬܝܘܝ ܗܘܐ، ܘܟܬܘܒܘ ܡܢܟ ܡܡܛܝܠܐ ܠܝ، ܘܥܠܡܢܘ ܠܥܠܡ ܚܪܝܢܘ ܡܫܦܥܠܐ ܠܝ. ܒܚܘܠܡܘ ܘܝܢܘ ܝܢ ܡܚܝܣܘ ܠܐ ܟܘܕܥܢܘ. ܒܘܫ ܦܪܝܕܟ ܐܘܦ ܐܬܘܢܘ ܓܕܪܘܝܢܘ. ܟܘܣܘ ܕܚܡܪܘ ܥܡ ܬܢܝܢܬܘ ܠܐ ܟܒܘܢܝܢܘ. ܗܘܠ ܕܘܬܐ ܝܘܡܘ ܐܝ ܚܝܛܐ ܕܡܪܩܝ ܘܐܝ ܫܒܠܘ ܕܝܪܘܘ، ܘܐܝ ܓܘܪܣܬܘ ܡܝܫܚܠܦܘ ܠܣܗܪܘ ܘܥܢܒܘ، ܘܐܝ ܬܢܝܢܬܘ ܠܫܡܥܘ ܪܒܘ ܘܫܪܘܓܘ ܕܕܗܒܘ، ܕܗܘܐ ܒܗܪܘ، ܕܗܘܐ ܫܗܪܘ، ܕܗܘܐ ܚܙܘܘ. ܫܩܝܠܢ ܚܡܝ ܥܠ ܩܕܠܝ، ܓܘܓ ܠܝ ܓܘ ܕܘܢܝܐ ܪܘܚܬܐ، ܬܚܡܘܢܢ ܒܨܒܘܬܐ ܕܥܠܡܝ، ܩܕ ܡܘܕ ܓܘܢܚܐ ܥܒܝܕܐ ܝܠܗ. ܣܬܘܐ ܕܫܢܬܐ ܝܠܗ ܬܠܬܐ ܝܪ̈ܚܐ. ܩܡܘ ܣܬܘܝ ܗܘܐ ܠܗ ܩܐ 2600 ܫܢ̈ܐ؟ ܘܐܢ ܗܕܟܐ ܝܠܗ ܩܡܘ ܠܝܢ ܬܠܝܩܐ؟ ܩܡܘ ܦܝܫܢ؟ ܡܥܢܝܐ ܝܠܗ، ܐܗܐ ܝܠܗ ܢܝܫܢ ܩܕ ܓܪܓ ܚܝܢ. ܐܝܢܐ ܩܕ ܚܝܢ، ܓܪܓ ܒܪܢ ܚܝܠܐ. ܚܝܠܐ ܐܩܢܘܡܝܝܐ، ܚܝܠܐ ܪܘܚܢܝܐ، ܚܝܠܐ ܡܪܕܘܬܢܝܐ، ܚܝܠܐ ܕܩܛܝܐ ܘܚܘܛܪܐ. ܐܘ ܡܢܕܝ ܠܐ ܡܨܢ ܥܒܕܢܗ، ܐܢ ܠܐ ܡܒܪܢ ܐܘ ܡܘܙܓܐ، ܩܕ ܒܬ ܡܒܪܐ ܐܘ ܐܬܘܪܝܐ ܚܕܬܐ، ܩܕ ܒܬ ܫܩܠ ܠܗ ܥܠ ܩܕܠܘ، ܩܕ ܐܘ ܡܢܕܝ ܒܪܐ ܘܐܘܡܬܐ ܚܝܐ. ܐܘܡܬܐ ܐܬܘܪܝܬܐ ܠܐ ܡܝܬܐ، ܘܐܢ ܐܢܐ ܡܪܢ ܒܬ ܩܝܡܐ. 2050 ܒܬ ܩܝܡܐ. ܘܐܢ ܠܐ ܩܡܠܗ، ܟܠܗ ܢܒܝ̈ܐ، ܡܢ ܐܫܥܝܐ، ܠܡܪ ܐܦܪܝܡ، ܠܡܪ ܚܙܩܝܐ، ܠܡܪ، ܡܪ، ܡܪ، ܟܠܗ ܕܓܘܠܐ ܝܢܐ. ܐܘܡܬܐ ܐܬܘܪܝܬܐ ܒܬ ܩܝܡܐ 2050. ܐܝ ܐܘܡܬܬ̈ܐ ܠܐ ܟܡܝܬܘ. ܐܘ ܒܥ ܐܘ ܥܡܘ ܕܒܪܝܬܘ، ܝܢ ܠܘ ܒܥ. ܐܘܬܘܪ ܓܕ ܩܝܡܘ، ܘܟܕ ܡܪܠܗ ܡܪܝ ܐܦܪܝܡ، ܐܢ ܐܬܘܪ̈ܝܐ ܓܕ ܕܘܥܪܝ ܡܐ ܐܪܒܥ ܦܢܝܘܬܘ ܕܒܪܝܬܘ، ܘܓܕ ܡܬܟܢܫܝ ܒܘ ܐܬܪܬܐ ܐܘܬܘܪ ܘܓܕ ܡܫܬܠܛܝ ܐܠܗ. ܐܝܢܐ ܩܠܕ ܐܝ ܥܠܝܡܘܬܘ ܡܚܬܘ ܐܝܕܘ ܒܐܝܕܘ، ܘܡܦܬܚ ܠܗ ܕܪܒܘ، ܘܡܝܬܗܘܐ ܠܗ ܐܘ ܢܝܫܘ، ܟܡܗܝܡܢܘ ܟܘܢ ܫܪܝܪ̈ܐ ܘܟܦܠܚܝ ܩܘܡܢܢ. ܥܐܕܘܢܘ ܝܘ ܐܚܢܐ ܬܥܝܒܝܢܐ ܡܝܕܝ ܘܝܘܩܪܢܐ ܡܥܠ ܟܬܦܘܬܝܢܐ ܘܗܘܐ ܓܒܝܐ ܬܪܝ ܫܪ̈ܛܐ. ܘܫܪܛ ܩܡܘܝܐ ܗܘܢ ܫܪܝܪܐ ܒܝܢ ܐܠܗ ܪܘܚܝܐ ܒܙܒܘܬܐ ܐܘܡܬܢܝܬܐ ܘܐܬܘܪܝܬܐ. ܘܫܪܛ ܕܬܪܝ ܗܘܢ ܫܪܝܪܐ ܥܡ ܚܒܪܢ ܕܟܐ ܫܘܓܠܝ ܥܡܝܗ. ܘܐܝܕܐ ܟܬܠܢ ܡܬܥܠܐ ܡܥܠܝܡܘܬܐ ܒܒܪܝܬܐ ܟܠܗ ܒܘܫ ܟܠܢܐ، ܟܡܗܝܡܢܢ ܝܢܐ ܩܝܐ ܐܘܬܘܪ ܩܕ ܩܝܡܐ ܒܠܟܐ ܠܐ 2050، 2040. ܢܝܢܘܣ ܐܚܘ، ܐܘܢܘ ܒܪܢܘܫܘ ܘܒܒܝܕܝ ܐܟܘܪܘ، ܡܘܠܕܢܘ ܒܩܠܝܬܐ ܕܓܪܓܫܡܘ، ܕܟܬܘܐ ܥܠ ܚܛܘܛܐ ܕܣܡܠܗ ܣܝܟܣ ܒܝܟܘ، ܐܝܢܐ ܩܕ 1916 ܦܠܓܐ ܐܝ ܥܘܣܡܠܝܐ ܐܩܠܝܬܐ ܕܝ ܓܘܢܕܟܐ ܠܠܥܠ ܡܘܚܛܘܐ، ܐܚܢܐ ܠܠܬܚܬ ܡܘܚܛܘܝܢܐ، ܚܘܙܝܘܝܢܐ ܒܘܬܬܐ، ܚܘܙܝܘܝܢܐ ܟܘ ܡܠܚܝ، ܟܘ ܙܪܥܝ، ܒܣ ܠܐ ܦܝܠܢ ܡܫܓܘܠܝܢܐ ܥܡܝܗ، ܠܐܢܘ ܠܐ ܫܡܥܝܢܐ ܩܘܠܐ ܕܚܬܘܕܐ، ܟܠܗ ܐܗܠܘܝܢܐ. ܗܘܝܢܘ 24 ܒܢܝܣܢ 1945، ܒܬܪ ܡܕ ܒܒܝ ܗܝܘܝܐ ܝܠܗ ܡܝܬܐ ܬܪܝ ܝܪ̈ܚܐ ܡܚܣܐ. ܟܬܠܝ ܐܪܒܥܐ ܐܚܘܬ̈ܐ، ܐܝܡܝ ܡܡܛܝܘܐ ܝܠܗ ܚܡܫ ܒܢܘܬ̈ܐ، ܚܕܐ ܡܢܗ ܡܚܣܝܘ ܦܐܫ ܐܪܒܥܐ، ܡܡܛܝܐ ܝܠܗ ܚܡܫܐ ܙܥܘܪ̈ܐ ܐܒܪ̈ܐ، ܐܪܒܥܐ ܡܝܬܝ ܦܐܫܢ ܐܘܢܘ. ܩܪܐܠܝ ܒܩܪܝܬܬܐ ܗܘܠ ܥܡܪܝ 13 ܫܢ̈ܐ، ܗܘܠ 58، ܒ58 ܐܙܝܢܘ ܠܩܡܫܠܘ، ܡܟܡܠܢ ܒܩܡܫܠܘ، ܐܙܝܢܘ ܓܒܝ ܚܘܕܝ، ܦܐܫܝܢܐ ܠܬܪܬܘܫܬܝ ܗܘܠ ܕܡܥܡܪܠܢ ܒܝܬܘ، ܘܐܬܝܘ ܐܝܡܝ ܘܐܚܘܬܝ ܘܦܐܫܝܢܐ ܒܘ ܒܝܬܐ. ܘܒܬܪ ܒ65 ܡܕܠܝ ܒܟܠܘܪܝܐ، ܘܐܙܝܢܘ ܠܘܫܡ ܟܬܘܐ ܬܫܕܪܬܘ ܡܢ قبل ܕܝ ܚܟܘܡܐ ܕܣܘܪܝܐ، ܐܙܝܢܘ ܕܩܘܪܝܢܘ رياضيات فيزياء كيمياء، ܘܕܗܘܝܢܘ ܡܠܦܢܘ. ܐܬܝܢܘ ܒ69 ܠܩܡܫܠܘ ܡܩܪܐܠܝ ܫܬ ܘܒܬܪ ܟܐܢܐ ܒ70 ܐܬܝܢܐ ܠܟܠ ܐܠܡܢܝܐ ܚܕ ܡܫܬܕܪܘܢܐ ܡܢ قبل ܕܝܗܢܘ ܕܝ ܡܛܟܣܬܘ. ܗܘܝܢܐ ܩܘ يمثل ܡܘܬܒܐ ܬܠܝܬܘܝܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܕܗܘܝܐ ܒܟܘܠܘܢ. ܘܡܘܙܘܓܐ ܕܝ ܩܡܫܠܘ ܟܠܗ ܡܘܙܘܓܐ ܐܘܡܬܢܝܐ ܝܗܘܐ. ܚܘܙܬ ܐܒܘܕܘܩܐ نفس ܕܘ ܡܕܐ، ܚܘܙܬ ܐܡܕܪܫܝܘܬܘ، ܚܘܙܬ ܐܙܡܝܪܘܬܘ، مثلا ܥܬܝܩܐ ܕܢܥܘܡ ܦܐܝܩ، مثلا ܐܬܥܝܪ ܒܪ ܐܘܬܘܪ، ܐܬܥܝܪ ܘܗܢܝ، ܡܠܦܢܝܬܘ ܐܝܒܠܝܢ ܘܡܠܦܢܝܬܘ ܣܘܥܕ ܘܡܠܦܢܘ ܝܘܣܦ ܫܡܥܘܢ، ܡܣܓܠܢ ܘܢܐ، ܦܪܝܣܝ ܗܘܐ ܒܟܠ ܕܘܟܬܘ، ܙܪܥܝ ܗܘܐ، ܝܥܢܝ، ܐܝ ܐܘܡܬܢܝܘܬܘ ܐܝ ܒܘܚܬܐ ܕܠܘ ܬܡܕܐ، ܝܥܢܝ، ܡܕܬ ܠܐܒܥܕ ܠܐܒܥܕ، ܢܘܩܚܬ ܐܝ ܗܘܐ ܒܩܡܫܠܘ، ܗܘܐ ܐܘܡܬܢܝܬܐ. ܦܟܬܘܐ ܐܘܡܬܢܝܐ، ܐܒܥܕ ܠܐܒܥܕ. ܩܕ ܬܘܐ ܠܘܟ ܪܓܫܐ ܠܝܘܡܬܘ، ܩܕ ܡܚܝܣܬ ܪܘܚܘܟ ܢܘ ܡܕܐ ܗܬ. ܘܗܬܐ ܟܠܗ ܟܝ ܒܕܘܡܢܢ ܘܣܗܡܘ غلبة ܪܒܘ ܟܬܠܗ ܐܝܒܐ ܐܘ ܒܒܘ ܪܘܚܢܝܘ، ܕܘ ܙܘܥܘ ܐܘܡܬܢܝܘ ܒܓܙܪܬܘ، ܗܝ ܡܠܦܢܘ ܫܟܪܝ ܓܪܡܘܩܠܝ. ܘܡܠܦܢܘ ܫܟܪܝ ܓܪܡܘܩܠܝ ܟܝ ܒܕܘܡܢܘ ܐܢܘ ܠܐ ܒܣ ܐܘ ܒܒܘ ܪܘܚܢܝܘ، ܚܕ ܡܡܫܬܣܘܢܐ ܩܡܘܝܐ ܕܝ ܡܛܟܣܬܐ ܐܬܘܪܝܬܐ ܕܝܡܘܩܪܛܝܬܐ. ܙܘܝܢܐ ܠܓܒܗ غلبة ܝܢܐ ܩܕ ܟܬܘܝܢܐ ܢܥܝܡܐ، ܡܫܓܠܘܐ ܥܡܝܢܐ ܚܕ ܐܬܘܪܝܘ. ܡܪܕܐ ܗܘܐ ܐܢܘܫܐ ܟܠܗ، ܗܕܝܐ. ܒܣ دائما ܐܘ ܚܕ ܡܫܓܠܘܐ ܥܡܗ، ܟܠ ܚܕ ܥܘܒܪ ܗܘܐ ܠܓܒܗ، ܫܘܡܥ ܗܘܐ ܐܝ ܫܓܠܝܕܐ ܘܢܦܩܘܐ ܬܝܚܘܝܐ. ܟܪܘܚܩ ܢܘ، ܟܪܘܚܩ ܢܘ ܡܝ ܩܡܫܠܘ، ܟܪܘܚܩ ܢܘ ܒܘ ܪܘܚ ܩܝܕܝ، ܟܡܘ ܕܘܟܪܢܐ، ܟܡܘ ܚܒܪܢܐ، ܟܩܪܝܢܐ ܐܝ ܙܥܘܪܘܬܐ ܐܬܝܐ ܠܒܠܝ، ܐܝ ܛܠܝܘܬܐ ܟܪܘܚܩ ܢܘ. ܘܚܓܢܟ ܘܟܢܘܫܝܢܟ ܒܚܝܝܕܝ ܠܩܛܥܝܢܘ. ܟܪܘܚܩ ܢܘ، ܟܪܘܚܩ ܢܘ ܡܝ ܩܡܫܠܘ، ܟܪܘܚܩ ܢܘ، ܟܪܘܚܩ ܢܘ. ܚܩܢܘ ܡܝܩܡ ܫܠܘ ܟܘܪܘ ܚܩܢܘ. I don't think I have to tell you more about him or to present him or to go on, because I think it's enough with calling him ܡܠܦܢܘ or ܡܠܦܢܘ, meaning a teacher or a leader. ܡܠܦܢܘ ܢܝܢܘܣ ܐܗܘ, please. Honorable parliamentarians, speakers, clergy, ladies and gentlemen. I would like to start by saying a few words in the mother tongue of Jesus Christ, the Assyrian Syriac. ܫܠܡܐ ܠܟܠܟܘܢ، ܘܣܒܪܐ ܘܚܝ̈ܐ ܘܚܐܪܘܬܐ ܠܥܡܐ ܛܝܡܐ ܕܒܪܝܬܐ. ܒܬ ܐܫܥܝܐ ܕܥܪܢܘ ܠܩܡܫܠܘ، ܠܣܘܪܝܐ، ܠܘܬܪܘ، ܦܐܫܢܘ 12 ܫܢ̈ܐ. ܒܣ ܡܪܐ ܠܝ ܟܝܘ ܗܕ ܕܥܪܢܘ ܠܐܡܪܝܟܐ ܐܢܐ ܩܗܠܬܘ. ܒܬ ܐܫܥܝܐ ܕܡܒܝܠܝ ܙܥܘܪܝ ܕܠܡܘܢ ܘܐܢܠܝܠ ܠܓܪܟܫܡܘ. ܡܚܒܠܝ ܠܗ ܓܪܟܫܡܘ. ܚܦܪܗ ܐܫܡܘܢܝ̈ܐ ܥܠ ܐܘ ܐܝܠܢܐ ܕܝܬܘܬܐ ܕܟܬܝܘ ܒܪܒܢܕܝ ܥܝܬܘ. ܘܙܪܥܗ ܚܒܬܐ ܕܚܝܛܐ ܓܒ ܐܘ ܐܝܠܢܐ ܐܘ. ܡܪܗ ܗܬܐ ܬܦܘܝܐ ܒܫܡܝܢܐ ܐܝ ܩܪܝܬܬܐ ܕܝܕܢܝܘ. ܠܓܢ ܐܘ ܚܕ ܕܐܬܐ ܚܘܙܐ ܐܫܡܘܢܢܝ ܕܘܕܐ ܕܝܕܢܝܘ. ܚܒܬܐ ܕܚܝܛܐ. ܫܘܠܐ ܕܚܩܠܐ. ܙܘܪܢܢ ܕܥܝܢܐ ܕܫܡܫܘ ܒܩܪܝܐ ܐܒܘܬܐ. ܡܫܬܝܢܢ ܡܕܡܥܐ ܕܥܝܢܝ ܡܢܗܪܐ ܐܒܘܬܐ ܕܚܘܒܝ ܘܚܘܒܟ ܝܘܥܐ ܘܝܘܪܩ ܒܠܒܐ ܐܒܘܬܐ. ܚܒܝܒܬܝܕܝ ܒܪܝܬܘ ܟܘܠܐ ܟܪܟܢܘ ܠܗ. ܝܙܥܘܪܬܝܕܝ ܐܪܥܘ ܟܘܠܐ ܒܪܢܘ ܠܗ. ܐܠܐ ܩܘܠܐ ܕܓܘܪܣܝܘܬܐ ܠܐ ܫܡܥܢܘ. ܘܓܘܪܢܐ ܕܒܪܓܠ ܚܕ ܓܒܝܢܐ ܠܐ ܠܩܝܢܘ. ܐܬܝܘܝ ܗܘܐ. ܘܟܬܘܒܘ ܡܝܢܟ ܡܡܛܝܠܐ ܠܝ. ܡܘ ܥܠܡܢܘ ܠܥܠܡܘ ܚܪܝܢܘ ܡܫܦܥܠܐ ܠܝ. ܚܠܡܘ ܘܝܢܘ، ܝܢ ܡܚܝܣܘ ܠܟܘܕܢܘ. ܒܘ ܫܘܦܪܝܕܟ ܐܘܦܬܘܢܘ ܓܕܪܘܝܢܘ. ܟܘܣܘ ܕܚܡܪܘ ܥܡ ܬܢܝܢܬܘ ܠܟܒܘܪܝܢܘ. ܗܠ ܕܐܬܐ ܝܘܡܘ ܐܚܝܬ ܕܡܪܩܝ ܘܐܝ ܫܒܠܘ ܕܝܪܡܘ. ܘܐܝ ܓܘܪܣܬܘ ܡܝܫܚܠܦܘ ܠܣܗܪܘ ܘܥܢܒܘ. ܘܐܝ ܬܢܝܢܬܘ ܠܫܡܥܘ ܪܒܘ ܫܪܘܓܘ ܕܕܗܒܘ، ܕܗܘܐ ܒܗܪܘ، ܕܗܘܐ ܫܗܪܘ، ܕܗܘܐ ܚܙܒܘ. ܠܓܢ ܦܝܫܝܢܐ، ܟܠܘܙܡ ܗܘܝܠܢ ܦܠܩܘ ܕܐܪܥܘ ܕܟܬܠܗ ܬܚܘܡܐ ܒܘ ܐܬܪܝܕܢ. ܠܓܢ ܡܪܘܝܢܐ ܐܙܥܘܪܝܕܢ، ܘܠܘܠܘ ܕܡܩܫܘܥܝܢܐ. ܘܠܓܢ ܐܘ ܡܝܕܢܐ ܗܘܐ، ܐܘ ܐܬܘܪܝܐ ܣܘܪܝܝܐ ܚܬܘ ܠܙܡ ܡܒܪܐ، ܡܚܠܛ. ܠܒܐ ܕܢܘܪ، ܥܘܡܩܐ ܕܥܘܡܩܐ، ܡܚܘܬܐ ܕܩܝܐ ܡܠܦܦܐ ܕܛܘܒܐ، ܡܢ ܗܡܙܡܢ ܕܥܝܒܟ ܫܡܝܐ، ܐܬܘܪܝܐ ܚܬܐ ܒܪܝܠܗ. ܡܢ ܝܩܪܘܬܐ ܕܐܠܦ̈ܐ ܕܫܢ̈ܐ، ܟܦܢܐ ܘܨܒܐ ܘܣܢܝܩܘܬܐ، ܕܘܓܠܐ ܕܬܐܪܝܟ، ܡܢ ܬܓܪ̈ܐ ܕܢܝܫܐ ܘܐܘܡܬܐ ܐܕܝܘܡ ܦܪܩܠܗ. ܩܐ ܣܠܒܢ̈ܐ ܕܚܩܘܝܬ̈ܐ، ܩܐ ܙܠܡܢ̈ܐ ܕܟܠ ܐܡܘܬ̈ܐ ܫܠܡܘ ܐܝܠܗ ܓܘܠܘ. ܩܐ ܣܪ̈ܘܢܐ، ܙܘܕܐ ܐܝܬܠܗ. ܐܢ ܒܘܩܪܘܟ ܡܢ ܐܝܟܐ ܝܘܬ ܡܢ ܕܢܦܬܐ ܕܕܝ ܥܘܡܪܐ، ܒܬ ܓܘܘܒܠܘܟ ܒܫܪܝܪܘܬܐ. ܠܐ ܬܝܪܝܐ ܘܠܐ ܬܚܘܡܢܝܐ، ܠܐ ܒܢܝ ܕܫܬܐ ܘܠܐ ܒܢܝ ܛܘܪܐ، ܝܥܩܘܒܝܐ ܘܟܠܕܢܝܐ ܘܢܣܛܘܪܢܝܐ. ܪܣܦܐ ܕܪܝܐ ܐܘܒܙܝ ܠܐ ܝܘܢ. ܘܒܩܠܐ ܪܡܐ ܒܬܡܪ ܩܬܘܟ ܐܚܟܝ ܝܘܢ ܐܬܘܪܝܐ. ܕܐܟܝ ܒܬ ܚܝܐ، ܡܘ ܒܬ ܠܒܫ، ܐܝܟܐ ܒܬ ܡܐܬ، ܗܝܟ ܠܐ ܬܚܡܢ. ܟܒܪ ܡܢܘ ܒܬ ܐܬܐ ܓܘܢܩܐ ܒܛܝܢܝ ܟܟܝܘ ܒܬܡܪܝ ܫܪܪܐ. ܠܒܘ ܒܐܝܕܘ ܘܟܬܒܘ ܡܢܘ، ܒܚܕܪܐ ܝܠܗ ܘܡܟܪܘܙܐ ܝܠܗ. ܒܐܝܬܘܬ ܕܐܬܘܪ، ܒܟܝܢ ܐܬܘܪ، ܒܚܝܠܐ ܘܕܡܐ ܒܫܡܐ ܕܐܫܘܪ ܘܒܐܡܪܐ ܝܠܗ: ܐܢܐ ܒܪܝܢ ܡܢ ܩܕܡ ܒܪܝܐ ܐܝܐ ܐܪܥܐ ܘܐܗܐ ܫܡܫܐ. ܐܢܐ ܗܘܝܢ ܡܢ ܩܕܡ ܙܒܢܐ، ܠܝܬ ܠܝ ܡܘܬܐ، ܠܝܬ ܠܝ ܪܡܫܐ. ܐܢܐ ܝܘܢ ܟܘܟܒܐ ܕܐܬܘܪ ܓܘ ܒܝܬ ܢܗܪܝܢ ܒܠܒܘܨܐ. ܐܢܐ ܝܘܢ ܐܠܗܐ ܐܫܘܪ، ܓܓܠܐ ܕܕܘܪ̈ܐ ܡܚܕܘܪܐ ܝܘܢ. ܐܢܐ ܐܝܡܢ ܫܪܝܐ ܕܒܗܪܐ ܠܥܠܡܐ ܬܝܒܢ ܡܢܗܘܪܝܡܘܢ، ܡܓܕ ܐܕܝܘܡ ܐܢܐ ܠܝܬܢ ܢܝܚܐ ܒܢܝܚܐ ܒܬܠܩܝܡܘܢ؟ ܠܐ ܘܐܠܦ̈ܐ ܕܠܐ. ܐܬܘܪ ܒܦܝܫܐ ܘܙܒܢܐ ܒܫܬܐ. ܐܬܘܪ ܒܩܝܡܐ ܘܒܘܪܓܐ ܒܝܣܐ. ܐܬܘܪ ܒܦܝܫܐ ܘܬܐܪܝܟ ܒܣܒܐ. ܐܬܘܪ ܒܦܝܫܐ ܘܗܝܟ ܠܐ. ܒܩܡܝܬܐ ܟܘܒܢܐ ܕܐܡܪܢ ܠܟ ܕܐܝܕܪ ܒܚܙܐ ܠܟ ܐܝܡܬ ܕܐܡܝܪܘ ܠܟ. ܡܕܥܪ ܠܝ ܠܝܘܡܘܬܐ ܕܝ ܩܪܝܬܘ ܐܝܢܐ ܩܕ ܚܫܒܢ ܐܘ ܓܪܓܝܫܡܘ ܒܪܝܬܐ. ܡܫܓܠܘܟ ܓܠܒܐ ܥܠ ܐܝܢܐ ܥܡܘܬܐ ܒܡܠܬܝܕܘܟ ܝܥܢܝ؟ ܩܝ ܡܫܓܠܘܟ ܥܠ ܐܝܢܐ ܥܡܘܬܐ؟ ܐܢܝ ܡܝܕܘܢ̈ܐ ܕܥܝܫܢܢ ܐܕܝܐ، ܘܠܝܬ ܗܘܐ ܦܘܢܘܝܐ ܓܒܝ، ܐܝܢܐ ܩܕ ܝܪܘܢܘ ܐܕܥܢܘ ܐܦ ܦܘܢܘܝܐ ܓܠܒܐ ܡܟܘܠ. ܒܡܠܬܐ ܡܠܘܟ ܬܪܝ، ܡܠܘܟ ܚܕܬܐ ܕܚܝܛܘܣܬܢܝ ܘܐܬܘܪܝܐ ܚܕܬܐ ܝܥܢܝ. ܩܝ؟ ܠܐܢܘ ܟܡܗܝܡܢܘ ܐܝ ܚܒܬܘ ܕܝ ܚܝܛܘ ܕܙܪܥܬ ܠܗ ܓܡܝܬܘ، ܒܣ ܓܕܘܒܘ ܫܒܠܘ، ܘܫܒܠܝܘ ܒܬܣܝܡܘ ܐܕܪܘܬܐ، ܘܐܦܝܪܐ ܓܕܙܝܕܐ. ܘܐܬܘܪܝܐ ܚܕܬܐ ܟܕ بالنسبة ܐܠܝ ܐܘܢܓܠܝܘܢ. ܕܚܝܘ ܒܫܘܢܝܘ، ܝܥܢܝ ܕܪܒܘ ܕܚܝܘ ܝܥܢܝ. ܡܢ ܟܬܠܘܟ ܪܚܫܝ ܘܬ ܐܡܬ ܗܘܐ ܐܬܪܐ ܝܥܢܝ؟ ܟܡܗܝܡܢܘ ܟܡܟܡܠܝ ܚܕܘܕܐ، ܘܐܬܪܐ ܥܡ ܚܕܘܕܐ ܡܕܥܪܝ ܠܢ، ܐܢܘ ܗܘܐ ܠܢ ܦܪܩܘ ܕܐܪܥܘ ܒܬܚܘܡܐ، ܬܚܬ ܫܡܫܘ، ܩܘܕܪܝܢܐ ܘܒܝܢܢ ܩܚܪܬܘ ܠܡܕܝܢܐ. ܐܝ ܣܒܘܬܐ ܕܘ ܣܝܦܘ ܟܡܬܠܟܘ ܓܘ ܡܛܝܘ ܝܥܢܝ، ܕܡܝܢܐ ܒܬܪ ܡܕܝܘܡܐ؟ ܟܡܗܝܡܢܘ ܐܝ ܣܒܘܬܐ ܕܘ ܣܝܦܘ ܟܡܚܝܕܘ ܥܡܝܕܢ ܟܠܗ، ܘܓܬܘܝܘ ܥܠܬܘ ܠܓܢ ܐܝ ܐܘܡܬܘ ܥܝܫܘ، ܘܐܢܘ ܫܝ ܡܘܕܢ ܐܝܒܐ، ܘܠܐܘܠ ܢܩܐ ܒܬܪ ܡܝ 70، 80 ܫܢ̈ܐ، ܦܘܠܚܢܘ ܐܘܡܬܢܘܝܘ، ܠܬܡܝܢܐ ܚܝܕܘܪܐ ܕܘ ܣܝܦܘ، ܟܝܒܢ ܙܢܘ ܠܡܘܬܘ ܡܚܝܕܐ، ܘܡܚܬܝܢܐ ܐܘ ܩܛܪܝܕܢ ܬܡܘ، ܘܛܠܒܝܢܐ ܡܝ ܒܪܝܬܘ ܐܢܘ ܫܪܝܘ ܐܘ ܩܛܪܝܕܢ. ܘܒܘܠܢ ܐܙܕ ܩܝܕܐ. ܡܫܓܠܘܟ ܥܠ ܐܥܠܡܘܬܘ ܓܠܒܐ ܒܡܠܬܝܕܘܟ ܐܕܝܘܡܐ. ܟܒܥܐ ܕܡܬܠܟ ܚܒܪܘ ܠܐܥܠܡܘܬܘ ܝܥܢܝ، ܡܟ ܠܙܡ ܣܝܡܘ؟ ܐܥܠܡܘܬܘ ܐܕܡܘܚܬܘ، ܕܠܘ ܐܕܡܘܚܬܘ، ܗܡ ܡܝܕܘܢ̈ܐ ܠܐ ܓܕܡܠܟܝ، ܡܩܛܥܘ ܚܒܠܘ ܗܪܟܐ، ܐܝܢܐ ܩܝܘ ܟܬܠܢ ܩܛܪܘ ܓܠܒܐ ܪܒܐ. ܟܡܗܝܡܢܘ ܐܥܠܡܘܬܘ ܐܝܢܐ ܩܕ ܡܗܝܡܢܘ، ܓܕ ܦܘܠܚܘ ܡܝ ܟܠ ܕܠܒܐ، ܬܘܝܘ ܫܪܝܪܬܘ ܒܘ ܦܘܠܚܢܝܕܐ، ܘܓܕ ܣܝܡܘ ܐܡ ܡܝܕܘܢ̈ܐ ܒܘ ܫܟܠ ܕܠܙܡ ܝܣܘܡܝ، ܘܐܘܪܝܬܝ ܒܩܡܝܬܘ ܒܒܪܝܬܘ ܟܠܗ. ܦܐ ܐܥܠܡܘܬܘ، ܐܘ ܩܢܘܢܘ ܕܚܝܘ، ܐܘ ܩܢܘܢܘ ܕܚܝܘ، ܐܥܠܡܘܬܘ ܠܙܡ ܣܝܡܘ ܫܘܓܠܐ، ܘܡܝܕܘ ܫܡܘ ܡܘ ܝܘܩܪܘ ܕܟܝܬܘ ܥܠ ܟܬܦܘܬܝܢܐ ܠܝ، ܐܚܢܐ ܬܥܝܕܝܢܐ. ܬܘܕܝ. ܢܝܢܘܣ ܐܚܘ ܒܝ ܣܗܕܘܬܘ ܕܓܠܒܐ ܡܚܒܪ̈ܘܢܐ، ܒܝ ܣܗܕܘܬܘ ܕܐܠܦ̈ܐ ܕܥܡܘ، ܡܕܢܚܘܝܐ ܘܡܥܪܒܘܝܐ. ܗܬܐ ܚܕܘ ܡܕܝܠܘܝܬܘ ܕܢܝܢܘܣ ܐܚܘ، ܕܓܠܒܐ ܡܚܒܪ̈ܘܢܐ ܠܘ ܩܕܝܪܝ ܕܥܒܪܝ، ܠܘ ܩܕܝܪܝ ܕܡܬܪܓܡܝ ܐܪܢܝܐ. ܐܢܘ ܠܝܬ ܦܪܫܘܢܘ ܒܝܢ ܡܕܢܚܘܝܐ ܘܡܥܪܒܘܝܐ ܘܟܠܢܐ ܐܘܡܬܘ ܚܕܘܢܐ. ܢܝܢܘܣ ܐܚܘ ܡܗܝܡܢ ܠܗ ܘܡܬܪܓܡ ܠܗ. ܠܘ ܒܣ ܝܠܦ ܐܘ ܠܥܙܘ ܡܕܢܚܘܝܘ، ܗܘܝ ܡܐ ܐܘܡܘܪ̈ܐ ܟܫܝܪ̈ܐ، ܡܐ ܐܘܡܘܪ̈ܐ ܡܒܝܢ̈ܐ. ܕܗܘܝ ܘܝܠܢ ܟܡܘ ܡܘܛܘܪ̈ܐ ܚܕܘ ܢܝܢܘܣ، ܟܡܬܝܩܢܘ ܚܕ ܥܡܘ ܘܚܕ ܐܘܡܬܘ ܒܠܟܝ ܠܘ ܗܘܝ ܒܝܢܐ ܒܘ ܚܠ ܕܐܕܝܘܡܐ. ܦܐ ܐܘ ܢܝܢܘܣ ܟܘܫܘܐ ܠܟܠ ܐܝܩܘܪܘ، ܘܐܘ ܢܝܢܘܣ ܒܥܝܢܐ ܘܠܐ ܒܥܝܢܐ ܓܦܘܝܫ ܪܡܙܘ، ܘܓܦܘܝܫ ܡܬܠܘ ܛܘܒܘ ܠܓܠܒܐ ܢܘܫ̈ܐ ܕܓܕܘܬܢ ܒܬܪܗ. 1962 ܒܬܦܩܢ ܒܝ ܢܝܢܘܣ ܩܐ ܚܕܐ ܓܗܐ ܩܡܝܬܐ. ܐܝܟ ܬܪܝ ܗܕܡ̈ܐ ܓܘ ܡܬܟܣܬܐ ܐܬܘܪܝܬܐ ܕܝܡܘܩܪܛܝܬܐ. ܬܦܩܬܢ ܕܡܓܕ ܒܝ ܪܒܐ ܡܢܕܝܢ̈ܐ ܐܝܬܠܢ ܡܘܕܠܐ، ܒܠܟܝ ܪܒܐ ܙܚܡܬ ܝܠܗ ܓܘ ܚܝܘܬܐ ܚܕ ܐܢܫܐ ܚܕ ܐܚܪܢܐ ܚܒܪܐ ܐܝܟ ܕܝܗ، ܒܝ ܨܦܝܘܬܐ، ܒܝ ܚܪܒܝܘܬܐ، ܒܝ ܦܠܫܐ، ܪܒܐ ܐܢܐ ܘܢܝܢܘܣ ܐܝܬܠܢ ܠܐܘܕܠܐ. ܒܬܪ ܡܢ ܕܐܢܐ ܘܢܝܢܘܣ ܚܙܐ ܠܢ ܚܕܘܕܐ ܡܠܬܩܐ ܠܢ ܒܝ ܡܬܟܣܬܘ. ܒܫܪܘܢ ܢܘܩܘܣܐ ܟܝܬܘܐ ܬܪܝ ܚܒܪ̈ܘܢܐ، ܕܐܬܢ ܠܚܕܘܕܐ، ܒܠܟܐ ܒܛܒܥ ܕܝܕܢ، ܐܬܪܐ ܝܢܐ متحمسة، ܘܡܛܝܒܐ ܝܢܐ ܓܡ ܩܬܠܝܢܐ، ܘܒܥܘܢܐ ܝܢܐ ܒܪܝܬܘ. So I'd like to start by reciting a few lines from a poem that I hope you'll recognize. ܚܦܬܘ ܕܚܝܬܘ، ܫܒܠܘ ܕܚܩܠܘ، ܥܡܐ ܕܪܘܬܘ. ܙܘܪܐ ܥܢܢ̈ܐ ܒܥܝܢܘ ܕܫܡܫܘ ܒܩܪܝܒܘܬܘ. ܓܡܫܬܐ ܢܢ̈ܐ ܡܕܡܥܐ ܕܥܝܢܝ ܒܢܗܪܘܬܘ. These are the words of our very own ܡܠܦܢܘ ܢܝܢܘܣ ܐܚܘ. And in English, his words translate to this: A seed of grain, a blade of wheat of the harvest. In the eye of the sun rising above villages, I will water them with rivers running from the tears of my eyes. And so it is with pleasure that I stand here today on behalf of all the planted seeds and to thank you, ܡܠܦܢܘ ܢܝܢܘܣ ܐܚܘ, for devoting your lifetime to nurturing our growth so that we may bloom into the crop that will inherit the legacy that you and your forefathers have nurtured and bestowed upon us today. And so I'd like to close with a quote from an American journalist named Walter Lippmann, who says, "The final test of a leader is that he leaves behind him in other men the conviction and will to carry on." ܥܘܕܘ ܟܬܠܒܘܠܝ ܚܕ ܡܕܝ ܕܡܪܠܗ ܡܠܦܢܘ ܢܝܢܘܣ، ܟܘܡܢܘ ܡܩܡ 50 ܫܢ̈ܐ. ܐܝܢܐ ܩܕ ܐܘܢܘ ܥܘܒܪܢܘ ܒܡܕܪܫܬܘ ܘܒܝܬ ܨܘܒܘ. ܘܡܠܦܢܘ ܡܪܠܗ ܠܝ: To be an Assyrian is to be the first and the best. ܡܘܕܝ ܗܘܐ ܡܥܢܐ ܕܕܐܢܐ ܚܒܪ̈ܢܐ؟ ܡܥܢܐ ܕܡܠܦܢܘ ܐܠܝ ܝܗܘܐ ܠܐ ܒܣ ܫܘܗܪܐ ܕܐܬܘܪܝܘܬܐ. ܐܝܢܐ ܝܗܘܐ ܚܘܒܐ. ܐܘ ܡܢܕܝ ܩܕܡܝܐ ܕܥܒܝܪܗ ܓܘ ܡܘܚܝ ܝܗܘܐ ܚܘܒܐ. ܡܠܦܢܘ ܢܝܢܘܣ ܝܠܗ ܚܕ ܡܬܠܐ ܕܐܬܘܪܝܘܬܐ. ܒܥܕܢܐ ܕܦܩܝܬܢ ܒܒܢܝ̈ ܐܘܡܬܢ، ܡܢ ܣܒܒ ܠܥܙܐ ܕܢܝܢܘܣ ܝܗܘܐ ܦܪܝܫܐ، ܒܘܫ ܟܡܐ ܥܒܕ ܗܘܐ ܕܫܡܥܢܐ ܒܩܪ ܗܘܐ ܠܗ، ܐܝܟܐ ܦܝܫܐ ܝܘܬ ܒܪܝܐ، ܝܢ ܒܢܝ̈ ܐܝܟܐ ܝܘܬ، ܐܝܢܝ ܫܘܛܐ ܝܘܬ، ܡܢ ܕܐܝܢܝ ܥܘܡܪܐ ܝܘܬ. ܢܝܢܘܣ ܟܐܡܪ ܗܘܐ: ܓܘܒܢܘܟܘܢ ܫܪܝܪܐܝܬ، ܠܐ ܕܝܪܝܐ، ܠܐ ܬܚܘܡܢܝܐ، ܠܐ ܒܢܝ̈ ܕܫܬܐ، ܠܐ ܒܢܝ̈ ܛܘܪܐ. ܟܐ ܒܩܪܝ ܗܘܘ ܡܘܕܝ ܝܠܗ ܬܘܕܝܬܘܟ. ܟܐ ܓܘܒ ܗܘܐ ܠܗܘܢ: ܝܥܩܘܒܝܐ ܘܟܠܕܢܝܐ ܘܢܣܛܘܪܢܝܐ ܘܦܪܣܒܝܬܪܝܐ ܐܢܐ ܠܐ ܝܘܢ. ܠܐ ܗܘܝܐ ܕܠܐ ܗܘܬ ܚܕ ܡܢ ܕܐܢܝ ܬܘܕܝܬ̈ܐ. ܒܣ ܡܘܕܝ ܝܘܬ؟ ܒܦܫܝܛܘܬܐ ܘܡܟܝܟܘܬܐ ܟܐ ܐܡܪ ܗܘܐ ܠܗܘܢ: ܐܚܟܝ ܝܘܢ ܐܬܘܪܝܐ. ܡܝܩܪܐ ܢܝܢܘܣ، ܐܢܐ ܐܝܬܠܝ ܐܝܩܪܐ ܩܬܘܟ، ܩܕ ܗܘܝܐ ܝܘܢ ܚܒܪܘܟ، ܩܕ ܦܘܠܛܐ ܝܘܚ ܡܢ ܐܘܕܠܐ ܡܘܫܚܬܐ، ܐܝܟ ܕܓܢܘܟ ܟܐ ܬܢܬ، ܝܘܚ ܦܬܘܬ̈ܐ ܬܪܝ ܕܚܕ ܠܘܚܐ ܕܙܘܙܐ، ܥܠ ܚܕ ܓܒܘ ܝܘܬ ܐܢܬ، ܥܠ ܚܕ ܓܒܘ ܝܘܢ ܐܢܐ. ܐܝܬܠܝ ܐܝܩܪܐ ܩܕ ܥܠ ܕܗܝ ܦܬܐ ܐܚܪܬܐ ܕܝܘܟ ܝܘܢ ܐܢܐ. ܒܣܝܡܐ ܪܒܐ ܩܐ ܫܡܥܬܘܟ. ܓܘ ܫܢܬܐ 2004، ܡܢ ܡܗܝܪܬܐ ܕܣܝܥܬܐ ܕܐܟܕܡܝܐ ܐܬܘܪܝܬܐ، ܩܡ ܗܝܪܝ ܠܝ ܕܐܙܠܢ ܠBrussels, Belgium، ܩܕ ܥܒܕܢ ܚܕ internship، ܝܥܢܝ practice، ܓܘ ܡܢ Human Rights Without Frontiers، ܓܘ ܚܩܠܐ ܕܝܝ ܕܝܘܢ ܗܘܐ ܩܪܝܐ ܠܗ ܒܒܝܬ ܨܘܒܐ. ܗܘ ܡܢܕܝ ܩܕܡܝܐ ܕܐܡܪ ܗܘܐ ܠܗ ܡܠܦܢܐ ܢܝܢܘܣ ܐܚܘ، ܓܪܓ ܝܠܦܬ ܠܗܙܐ ܡܥܪܒܝܐ، ܝܢ ܒܥܝܬ ܗܘܝܬ ܐܘܡܬܢܝܬܐ ܫܪܪܐ. ܘܒܥܝܢ ܐܡܪܢ ܦܝܫܠܘܟ ܚܕ ܡܬܠܐ ܩܐ ܡܘܕܝ ܝܠܗ ܐܬܘܪܝܘܬܐ. ܘܙܪܥ ܠܘܟ ܚܕ ܫܒܠܐ ܕܐܬܘܪܝܘܬܐ، ܠܐ ܒܣ ܕܪܚܫܐ، ܒܣ ܡܬܚܡܢܬܐ، ܝܥܢܝ philosophy ܕܡܘܕܝ ܝܠܗ ܐܬܘܪܝܘܬܐ ܓܘܢ، ܘܐܚܢܝ ܒܙܪܚ ܠܗ ܓܘ ܒܢܘܢܢ، ܘܒܚܝܠܐ ܕܐܠܗܐ ܓܘ ܒܢܘܢ̈ܐ ܕܒܢܘܢܢ. So ܩܐ ܕܗܘ ܡܢܕܝ ܗܘܝ ܒܣܝܡܐ ܪܒܐ. Last year I asked you, Bob, all those years you used to travel so much and do so much, all for the Assyrian cause. Why do so much? And he looked at me and said, ܙܠܓܐ، ܝܘܡ ܐܘܡܕܐ ܒܣ ܬܘܐ ܓܒܟ cause ܟܡܐ ܕܬܡܢܝܬ ܐܝܒܗ ܗܩܐ، sorry, ܟܡܐ ܕܬܝܩܢܬ ܐܝܒܗ ܗܩܐ, and you would die for it, you'll understand. And as I've grown older and thought about it more, I'm starting to understand. ܬܘܕܝ ܣܓܝ. ܠܟܘ ܝܕܥܢܘ ܐܝܕܐ ܠܫܘܢܝ ܟܕ ܡܥܕܪ ܠܝ ܐܕܝܘܡ ܡܕ ܩܘܕܪܢܘ ܡܫܓܠܢܘ. ܗܘܝ ܠܝ 50 ܫܢ̈ܐ ܟܘ ܡܫܓܠܢܘ، ܒܣ ܐܕܠܐ ܠܝܘ ܟܘ ܡܪܢܘ ܠܫܘܢܝ. ܟܝܬܘ ܡܟܘܢܘܬܘ ܠܐ ܡܥܕܪ ܠܝ ܓܠܒܐ. ܒܣ ܟܘ ܒܥܢܘ ܕܐܡܪܢܟܘ. ܘܟܬܘ ܐܝܕܢ ܘܡܬܢܘ ܓܒܘܪܘ. ܡܪܠܗ: ܐܘ ܒܘܕܘ ܘܪܕܘ ܠܘ ܟܬܘܒܘ، ܠܘ ܡܘܣܝܩܘܪܘ، ܠܘ ܐܘܡܘܢܘܝܘ. ܘܗܝܐ ܒܚܝܐ ܛܘ 200 ܐܠܦܝܘ ܕܟܠܝܠܐ ܕܘܪܕܐ. ܕܡܚܬܘܬܘ ܠܗ ܥܠ ܩܒܪܝܕܐ. ܐܕܝܘܡ ܗܘܟܘ ܠܝ ܘܘܪܕܘ. ܬܘܕܝ. ܡܪܝ ܩܬܘܟܘܢ ܟܕܝܘܡ، ܒܠܟܐ ܕܐܕܝܘܡ ܠܫܢܝ ܠܐ ܗܝܪܝ ܩܕ ܡܨܢ ܗܡܙܡܢ ܐܢܝ ܩܐ 50 ܫܢ̈ܐ ܗܡܙܘܡܐ ܝܠܗ. ܐܝܢܐ ܒܥܝܢ ܬܢܢܘܟܘܢ ܩܕ ܟܬܒܢ ܐܘܡܬܢܝܐ ܓܢܒܪܐ ܢܥܘܡ ܦܐܝܩ ܐܡܝܪܐ ܝܠܗ: ܐܢ ܚܕ ܘܪܕܐ ܝܗܒܝܬܘܢ ܩܐ ܟܬܒܐ، ܩܐ ܐܘܡܢܝܐ، ܩܐ ܡܘܣܝܩܘܪܐ، ܘܐܘܢ ܓܘ ܚܝ̈ܐ ܒܘܫ ܨܦܝܝ ܝܠܗ ܡܢ ܐܠܦܝ̈ܐ ܕܟܠܝܠܐ ܕܘܪܕܐ ܡܬܝܬܘܢ ܠܗ ܥܠ ܩܒܪܐ ܕܝܗ. ܐܕܝܘܡ ܝܗܒܝܬܘܢ ܐܘ ܘܪܕܐ ܩܬܝ. ܗܘܝܬܘܢ ܒܣܝܡ̈ܐ.